जय जगन्नाथ बंधुगण आपण मानक स्वागत मोर एई चैनल को। तो बंधु माने चलित वर्ष मार्च 14 तारिख दिन पढ़ाई जाऊँगी पवित्र दूल पूर्णिमा। आउ एही दूल पूर्णिमा पर्वर बहुत अधिक महत्व आमर हिंदू धर्म रे रही अछि। एही दिन प्रभु श्रीकृष्ण सहित माता राधांकर पूजा अर्चना करा जाइथाय। तो एही दिन आपण पवित्र तुलसी गछरे बांधी दियंतु एही गोटे जिनिस को, कारण श्रीकृष्ण हेउछंती प्रभु श्री विष्णुंकर अवतार। आउ एही तुलसी मध्य श्री विष्णुंकर अत्यंत प्रिय अटे। तेणु जदि आपण एही दिन एही तुलसी गछरे गोटे जिनिस बांधी देउछंती ताहेले आपणकर अनेक गुड़िए समस्या दूर होइजिवो। एहा सहित आपणकर अनेक गुड़िए पाप मध्य धोइजिवो। समस्त मनस्कामना गुड़िक मध्य आपणकर पूरण होइजिवो। आपणकर घरे धन एवं सुख समृद्धिर वृद्धि हेबो। आपणक जीवन रे समस्त ग्रह पीड़ा गुड़िक मध्य दूर होइजिवो। माता लक्ष्मी एवं प्रभु श्रीहरि विष्णुंकर कृपा आपणकु प्राप्ति हेबो। तो बंधु माने आमर हिंदू धर्म रे प्रत्येक व्यक्ति विशेष मानकर अगणारे तुलसी गछ तो निश्चिंत रूप रे रही थाए। मात्र तुलसी गछ सहित संबंधित किछि नियम जहाँकि अत्यंत गुरुत्वपूर्ण अटे ताहा प्रत्येक व्यक्ति विशेष मानंकु जणा न थाए। तुलसी गछर पूजा किपरि करिबा उचित, तुलसी गछरे किपरि भाबरे जल अर्पण करिबा उचित, तुलसी गछर निकटरे केउ सबु वस्तु गुड़िक रखिबा उचित एवं केउ सबु वस्तु गुड़िक न रखिबा उचित, एहीपरि अनेक गुड़िए नियम गुड़िकर पालन करिवार आवश्यकता रही थाए। एहा साथिरे जदि आपण तुलसी गछ मूलरे एही गोटे जिनिस को बांधी देउछंती ताहाले आपणंकु माता लक्ष्मींकर विशेष कृपा प्राप्ति होइथाए एवं आपणंक गृहरे माता लक्ष्मींकर सदा निवास होइथाए। बंधु माने आपणंकर घरे तुलसी गछ रहिबा आपणंक घरर प्रत्येक सदस्य मानंक पई अत्यंत लाभकारी होइथाए। काहेकि ना तुलसी गछटी प्रत्येक दिगरु आम मानंक पई उपकारी होइथाए। पौराणिक मान्यता अनुसार तुलसी गछरे माता लक्ष्मींकर निवास होइथाए एवं नियमित भावरे तुलसी गछरे पूजा करिबा द्वारा मध्य आपणकु अनेक प्रकारर लाभ मध्य प्राप्ति होइथाए। तेबे आपण निज घरे तुलसी गछ रखिबा सहित तुलसी गछर नियमित भावरे पूजा करिबा सहित तुलसी गछर मूलरे एही जिनिसटी आपण बांधी देउछंती तो आपणकु तुलसी पूजा करिबार 100 गुणा अधिका फल प्राप्ति होइथाए। काहेकि ना एही गोटे जिनिस बिना तुलसी गछ को अधूरा माना जाइथाए। एही गोटे जिनिस तुलसी गछ को संपूर्ण बनाई थाए। सेथिपई आमर शास्त्र रे एहार सबुठारु अधिक महत्व रही अछि। बंधु माने केवल आमर ओडिसा रे किंबा भारत रे नुह बरं आमर विश्व ब्रह्मांडर अधिकांश स्थान रे तुलसी गछ को अत्यंत पवित्र एवं उपकारी बोली माना जाइथाए। काहेकि ना तुलसी गछरे अनेक प्रकारर औषधीय गुण रहिबा सहित तुलसी गछर अनेक प्रकारर आध्यात्मिक गुण गुड़िक मध्य रही थाए। काहेकि ना आमर जेकोनोसी धार्मिक अनुष्ठान हेउ किंबा जेकोनोसी यज्ञ हेउ सेथिरे निश्चिंत भावरे तुलसीर प्रयोग करा जाइथाए। विष्णु पुराण रे तुलसी को प्रभु श्रीहरि विष्णुंकर पत्नी बोली मध्य कुआ जाइअछि। आउ सेही कारणरु तुलसी को जगत जननी बोली मध्य कुआ जाइथाए। बंधु माने तुलसी को समस्त देवादेवी मानक ठारु वरदान प्राप्त होइअछि, जेउथिपई तुलसीर पत्र को अमृत सहित जड़ित बोली कहा जाइछि। जेउ स्थान तुलसीर गछ रही थाए सही स्थान रे ब्रह्मा विष्णु महेश्वर एही त्रिदेवंकर निवास होइथाए। आउ नियमित भावरे यथाविधि तुलसीर पूजा अर्चना करिबा द्वारा आपणकर समस्त पाप गुड़िक मध्य नष्ट हो जाइथाए। जेउपरि भावरे सूर्य उदय हेबा परे रात्रिर अंधकारर नाश होइथाए सेहीपरि भावरे तुलसी पूजा करिबा द्वारा आपणक जीवनर समस्त पापर विनाश होइथाए। शास्त्र अनुसार जेउ गृहरे तुलसीर गछ हराभरा रही थाए सेही गृहरे सदा सर्वदा सुख शांति एवं समृद्धि मध्य बनिकरी रही थाए। बंधु माने भगवान श्रीहरि विष्णु को अर्पण करा जाउथुबा जिनिसरे एवं भगवान श्रीहरि विष्णु को अर्पण करा जाउथुबा भोगरे तुलसीर पत्र निश्चिंत रूप से रहिबा आवश्यक। काहेकि ना तुलसीर पत्र बिना भगवान श्रीहरि विष्णु
କୌଣସି ଭୋଗ ସ୍ୱୀକାର କରିନଥାନ୍ତି। ସେହି କାରଣରୁ ପ୍ରତ୍ୟେକ ଗଛରେ ପ୍ରତ୍ୟେକ ଘରେ ତୁଳସୀର ପତ୍ର ରହିବା ନିହାତି ଆବଶ୍ୟକ ହୋଇଥାଏ। ତେବେ ବନ୍ଧୁମାନେ, ଯଦି ଆପଣଙ୍କର ଘରେ ତୁଳସୀର ଗଛ ରହିଛି, ତାହେଲେ ଆପଣ ନିଜର ଘରେ ସୁଖ, ଶାନ୍ତି, ଧନ, ଧାନ୍ୟ ବୃଦ୍ଧି କରିବା ପାଇଁ ଆପଣ ନିଶ୍ଚିନ୍ତ ରୂପରେ ମାତା ତୁଳସୀଙ୍କୁ ଚୁନୁରି ଅର୍ପଣ କରିବା ଉଚିତ। ବନ୍ଧୁମାନେ, ଅନେକ ଘରମାନଙ୍କରେ ଆପଣ ଏହା ଦେଖିଥିବେ ଯେ ସେମାନେ ତୁଳସୀର ଗଛ ତ ଲଗାଇଥାନ୍ତି, କିନ୍ତୁ ସେମାନଙ୍କ ଦ୍ୱାରା ଏହି ଭୁଲଟି ହୋଇଯାଇଥାଏ, ଯାହାକୁ ସେମାନେ ଛୋଟ ଭୁଲ ବୋଲି ଭାବିଥାନ୍ତି। ଆଉ ସେହି ଭୁଲଟି ହେଉଛି ଯେ ସେମାନେ ମାତା ତୁଳସୀଙ୍କୁ ଚୁନୁରି ଅର୍ପଣ କରିନଥାନ୍ତି, ଯେଉଁ କାରଣରୁ ତୁଳସୀ ଗଛ ଲଗାଇବାର ଶୁଭ ଫଳ ସେମାନଙ୍କୁ ପ୍ରାପ୍ତି ହୋଇନଥାଏ। ତେବେ ଆପଣ ପ୍ରତ୍ୟେକ ସମୟରେ ଏହି କଥାଟିକୁ ମନେ ରଖିବା ଉଚିତ ଯେ ବିନା ଚୁନୁରିରେ ତୁଳସୀ ଗଛକୁ ଅଧୁରା ମାନାଯାଇଥାଏ। ବନ୍ଧୁମାନେ, ତୁଳସୀ ନା କେବଳ ଗୋଟିଏ ଗଛ, ବରଂ ତୁଳସୀ ହେଉଛନ୍ତି ଜଣେ ଦେବୀ। ତୁଳସୀ ହେଉଛନ୍ତି ପ୍ରଭୁ ଶ୍ରୀହରି ବିଷ୍ଣୁଙ୍କର ପତ୍ନୀ ଏବଂ ତୁଳସୀଙ୍କୁ ମଧ୍ୟ ଆମେ ଆମର ମାତା ବୋଲି ମାନିଥାନ୍ତି। ସେହି କାରଣରୁ ତୁଳସୀଙ୍କୁ ଚୁନୁରି ଅବଶ୍ୟ ରୂପରେ ଅର୍ପଣ କରିବା ଉଚିତ। ଏହିପରି କରିବା ଦ୍ୱାରା ପତି ପତ୍ନୀଙ୍କ ମଧ୍ୟରେ ସମ୍ପର୍କ ବହୁତ ଭଲ ରହିଥାଏ ଏବଂ ବିଶ୍ୱାସ ମଧ୍ୟ ବହୁତ ଭଲ ରହିଥାଏ। ଆଉ ମହିଳାମାନେ ସର୍ବଦା ସୁହାଗିନୀ ଏବଂ ସୌଭାଗ୍ୟ ପ୍ରାପ୍ତିର ବର ପାଇଥାନ୍ତି। ମାତ୍ର ମାତା ତୁଳସୀଙ୍କୁ ଚୁନୁରି ଚଢ଼ାଇବା ସମୟରେ ଆପଣଙ୍କୁ ଏହି କଥାଟିର ଧ୍ୟାନ ରଖିବାର ଅଛି ଯେ ଆପଣଙ୍କୁ କେବେ ବି ମାତା ତୁଳସୀଙ୍କୁ ଲାଲ ରଙ୍ଗର ଚୁନୁରି ଚଢ଼ାଇବା ଉଚିତ ନୁହଁ, କାହିଁକି ନା ଲାଲ ରଙ୍ଗର ସମ୍ପର୍କ ମଙ୍ଗଳ ଗ୍ରହଙ୍କ ସହିତ ରହିଥାଏ। ଆଉ ତୁଳସୀଙ୍କ ସହିତ ବୁଧ ଗ୍ରହଙ୍କର ସମ୍ପର୍କ ରହିଥାଏ। ମଙ୍ଗଳ ଏବଂ ବୁଧ ଏହି ଦୁଇ ଜଣ ହେଉଛନ୍ତି ପରସ୍ପରର ଶତ୍ରୁ। ତ ବୁଧଙ୍କର ଅନୁକୂଳ ଗ୍ରହ ହେଉଛନ୍ତି ଶୁକ୍ର ଏବଂ ଶନି। ସେହି କାରଣରୁ ତୁଳସୀ ଗଛରେ କେବେ ବି ଲାଲ ଚୁନୁରି ଚଢ଼ାଇବା ଉଚିତ ହୋଇନଥାଏ। ଆପଣ ତୁଳସୀ ଗଛରେ ସବୁଜ ରଙ୍ଗର କିମ୍ବା ହଳଦିଆ ରଙ୍ଗର ଚୁନୁରି ଚଢ଼ାଇ ପାରିବେ। ତେବେ ଏହା ମଧ୍ୟ ଆପଣ ଧ୍ୟାନ ରଖିବେ, ଆପଣ ଯେଉଁ ଚୁନୁରି ମାତା ତୁଳସୀଙ୍କୁ ଅର୍ପଣ କରୁଛନ୍ତି ତାହା ଯେପରି ଚିରା କିମ୍ବା ଫଟା ହୋଇନଥାଏ। ସମ୍ପୂର୍ଣ୍ଣ ଭଲ ଚୁନୁରି ସବୁବେଳେ ଆପଣ ମାତା ତୁଳସୀଙ୍କୁ ଅର୍ପଣ କରିବେ। ଏହିପରି କରିବା ଦ୍ୱାରା ଆପଣଙ୍କୁ ଅନେକ ଗୁଣ ଅଧିକ ଲାଭ ଫଳ ପ୍ରାପ୍ତି ହେବ। ବିନା ଚୁନୁରିରେ କେବେ ବି ଆପଣ ତୁଳସୀ ଗଛ ରଖିବା ଉଚିତ ହୋଇନଥାଏ। ଆଉ ଯଦି ସେହି ଚୁନୁରିଟି ପୁରୁଣା ହୋଇଯାଇଅଛି, ତ ସେହି ଏକାଦଶୀ ଦିନ ଆପଣ ପୁରୁଣା ଚୁନୁରିକୁ ବଦଳାଇବା ଉଚିତ। ବନ୍ଧୁମାନେ, ତୁଳସୀ ବିବାହ କରାଇବା ମଧ୍ୟ ଏହା ଅତ୍ୟନ୍ତ ଶୁଭ ହୋଇଥାଏ। ଏହିପରି କରିବା ଦ୍ୱାରା ମନୁଷ୍ୟର ସମସ୍ତ ଦୁଃଖ କଷ୍ଟର ଅନ୍ତ ଘଟିଥାଏ ଏବଂ ସାଂସାରିକ ଜୀବନରେ ଆପଣଙ୍କୁ ସମସ୍ତ ପ୍ରକାରର ସୁଖ ପ୍ରାପ୍ତି ହୋଇଥାଏ। ତ ବନ୍ଧୁମାନେ, ଏବେ ଆସନ୍ତୁ ଜାଣିବା ତୁଳସୀ ମୂଳରେ କ'ଣ ସେହି ଜିନିଷ ଯାହାକୁ ଆପଣ ବାନ୍ଧି ଦେବା ଦ୍ୱାରା ଆପଣଙ୍କ ଭାଗ୍ୟ ଚମକି ଉଠିଥାଏ। ଆପଣଙ୍କୁ କେବେ ବି ଧନ ଜନିତ, ପରିବାରରେ ସୁଖ ଜନିତ କୌଣସି ପ୍ରକାରର ସମସ୍ୟା ଦେଖିବାକୁ ପଡ଼ିନଥାଏ। ତେବେ ବନ୍ଧୁମାନେ, ଆପଣ ଏହି ଦୋଳ ପୂର୍ଣ୍ଣିମା ଦିନ କ'ଣ କରିବେ ନା ଏକ ମଉଳି ଧାଗା ମାର୍କେଟରୁ କିଣିକରି ନେଇ ଆସିବେ ଏବଂ ଆପଣ ଗାଧୋଇ ପାଧୋଇ ସ୍ୱଚ୍ଛ ହୋଇକରି ପରିଷ୍କାର ହୋଇକରି ଯେତେବେଳେ ତୁଳସୀର ପୂଜା କରିବା ପାଇଁ ଯାଉଛନ୍ତି, ସେହି ସମୟରେ ଆପଣ ସର୍ବପ୍ରଥମେ କ'ଣ କରିବେ ନା ତୁଳସୀ ଗଛର ମୂଳରେ ସେହି ମଉଳିର ଧାଗାକୁ ଆପଣ ବାନ୍ଧିଦେବେ। ଏହାପରେ ଆପଣ ତୁଳସୀକୁ ଏକ ଚୁନୁରି ଅର୍ପଣ କରିବେ। ଆଉ ଯେପରି ପୂର୍ବରୁ ଆପଣଙ୍କୁ କହିଲି ଯେ ତୁଳସୀଙ୍କୁ ଲାଲ ରଙ୍ଗର ଚୁନୁରି ଅର୍ପଣ କରିବେ ନାହିଁ, ବରଂ ହଳଦିଆ ଏବଂ ସବୁଜ ରଙ୍ଗର ଚୁନୁରି ଅର୍ପଣ କରିବେ। ତ ଆପଣ ତୁଳସୀ ମୂଳରେ ସେହି ମଉଳିର ଧାଗା ଏବଂ ତୁଳସୀ ଗଛରେ ଚୁନୁରି ଅର୍ପଣ କରିଦେବା ଦ୍ୱାରା ଏବଂ ସଠିକ୍ ବିଧିବିଧାନରେ ପ୍ରତ୍ୟେକ ଦିନ ଯେଉଁଭଳି ଆପଣ ତୁଳସୀ ମାଙ୍କୁ ପୂଜା କରୁଛନ୍ତି, ମାତା ବୃନ୍ଦାବତୀଙ୍କୁ ପୂଜା କରୁଛନ୍ତି, ସଠିକ୍ ଉପାୟରେ ଆପଣ ସେହିଦିନ ପୂଜା କରିନେବେ। ତ କେବଳ ଆପଣ ଏତିକି ଉପାୟ ଏହି ଦୋଳ ପୂର୍ଣ୍ଣିମା ଦିନ କରିନେବା ଦ୍ୱାରା ଆପଣଙ୍କ ଜୀବନରେ ଚାଲୁଥିବା ସମସ୍ତ ଦୁଃଖ କଷ୍ଟ, ଯାହା ବି କିଛି ସମସ୍ୟା ଗୁଡ଼ିକ ସବୁ ଚାଲୁଅଛି, ତାହା ଆପଣଙ୍କ ଜୀବନରୁ ସବୁକିଛି ଦୂର ହୋଇଯିବ ଏବଂ ଏହିସବୁ ସମସ୍ୟା ଆପଣଙ୍କୁ ସମ୍ପୂର୍ଣ୍ଣ ବର୍ଷ ସାରା କେବେ ବି ଆପଣଙ୍କ ଜୀବନରେ ଦେଖିବା ପାଇଁ ପଡ଼ିବ ନାହିଁ। ତେବେ ବନ୍ଧୁମାନେ, ଆପଣ ନିଶ୍ଚୟ ରୂପରେ ଏହି ଦୋଳ ପୂର୍ଣ୍ଣିମା ଦିନ 14 ତାରିଖ ଦିନ ଆପଣ ନିଶ୍ଚୟ ରୂପରେ ଏହି ଉପାୟଟିକୁ କରନ୍ତୁ ଏବଂ ଏହା ଆପଣଙ୍କୁ ଫଳପ୍ରଦ ହେଉଅଛି କି ନାହିଁ ତାହା ଆପଣ ନିଶ୍ଚୟ ରୂପରେ ତଳେ ଆସୁଥିବା କମେଣ୍ଟ ବକ୍ସ ମାଧ୍ୟମରେ ଜଣାନ୍ତୁ। ଆଉ ଭିଡ଼ିଓଟି ପସନ୍ଦ ଆସିଥିଲେ ଭିଡ଼ିଓଟିକୁ ଗୋଟିଏ ଲାଇକ୍ କରନ୍ତୁ ଏବଂ ଚ୍ୟାନେଲଟିରେ ନୂଆ ଥିଲେ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିନିଅନ୍ତୁ। ଆଉ ଭିଡ଼ିଓଟିକୁ ଆପଣଙ୍କର ସାଙ୍ଗସାଥି ପ୍ରିୟଜନମାନଙ୍କ ସାଥିରେ
परिवारर सदस्यମାନଙ୍କ साथिरे निश्चय रूपरे शेयर करंतु। तो आपणकर दिनटी शुभमय रहू यह ही मोर ईश्वरଙ୍କ निकटरे प्रार्थना। तो आजिर एही भिडियोटी को मुझे एठी रखुची। पुणी कथा हबा आउ एक नूतन वीडियो माध्यम रे। रहुची। धन्यवाद। जय जगन्नाथ।